ሓይሳም ወሓይሳት መተቅብለት ተለቪዝዮን ኤሪትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሳዕድ አነ። ከአዜ እበ ዐበይ አርእሱ እግል አንብት። መድረሰት ሴድየት ኔርስ መንደፈራ ደረሳሀ አድሐረት። ብንያም ግርማይ ዲብ ናይ ብሕታ ናይ ወቅት ጅግራ ሻምፕዮን ኤርትርያ 2022 ገብአ። ዲብ አልማንያ እግል ኤሪትርይን ስካን ኔርወይደራ ወቪስትቫላ ሰሚናር ገብአ። ድወል እትሓድ አውሮፓ ሐርብ ዩክሬን እባ ከስስ እጅትማዕ ወደያ። ርኢስ ቅብለት ኮርያ መቅደረት ቅዋት ድፋዓ እግል ተአተርድ ቀራር ሓለፋ። ሩስያ ወኤራን ዐላቀተን እግል አተረዶት እግል ልሽቀያ አተፈቀያ። ተፋሲል አክባር። መድረሰት ሴድየይት ኔርስ መንደፈራ፣ 101 አንሳት ለብእቶም 147 ደረሳ ማሌ 23 ጁን እብ ሰርቲፊኬት አድሐረት። ምዲርላ መድረሰት ኡስታዝ በረኸት ፍሳሀዬ እታ ቀደመዩ ተቅሪር፣ ለመድሕረት ምን መድረሰት ዋርሳይ ይከአሎ ለአትከበተዎም ክምቶም ሐቆለ ሸርሐ፣ ዲብ ናይ 18 ወሬሕ ርቱብ ድራሰት እብ ፍዕል ወነዘር ለደርሰዉ ወእብ ናይ ምህነት ሰኒ አክላቅ እንዴ ትረበው ዲብ መድሐራት ለአበጽሐው ክምቶም ሸርሐ። እለ አምዕል እላ ምን ድራሰት እት ሽቁል ለልትዐደው እታ ለሀለው መርሐለት ክምታ እንዴ አትፋቀደ ህዬ፣ እግል ምጅተመዖም ፈዓልየት ሰኔት ናይ ምህነት እንዴ ተበዐው፣ እብ ፈዛዐት፣ እብ ደማነት ኖስ ወእብ ሰብር እግል ልክደሞ ትፋና። መስኡለት መዳርስ ሴድየት ኔርስ እት አቃሊም ሲስተር አልጋነሽ ተክለ ገርግሽ እብ ጀህታ፣ መቅደረት ምህነት ክደማት ዓፍየት እግል ልዕቤ እት ሰነት 2003 እት ሰለስ አቃሊም ለትፈተሐያ መዳርስ ሴድየት ኔርስ ፍገሪት ሰኒ ዋድያ ክም ሀለያ ሐቆለ ሸርሐት፣ አስክ እላ 3944 ሴድየት ኔርስ እንዴ ፈረው ሸዕቦም ከድሞ ክም ሀለው ሐበረት። ዲብ ውዛረት ዓፍየት ምዲር ዓም ፈሬዕ ቃኑን ስታት ወጠወሮት መቅደረት አዳም ዶክቶር ብርሃኔ ደብሩ እብ ጀህቱ፣ ጠወሮት ምህነት መቅደረት አዳም ዎሮት ምንላ እብ ሕስር ልትሸቄ እቡ ለሀላ አብሳራት ክምቱ ሐቆለ ሸርሐ፣ ምን ሰነት ዲብ ሰነት ተቅይር ዛህር ለአመጽእ ክም ሀላ ወድሐ። ወኪለት መድሕረት እብ ጀህታ፣ ራክባማ ለሀለው ምህነት እት ረአስላ ለህዩቡ ከደማት፣ አምር ወፈዛዐት ምጅተማዕ ዲብ መጃል ሕክምና እግል ወቀሎት እምበል መትሐላል እግል ልክደሞ ክምቶም ገለድ በአት። ዮም ዓመት፣ ዓፍወን፣ ብንያም ግርማይ ዲብ ሻምፕዮን ጅግራ ዐጀላት ኤሪትርያ 2022 ዮም ጅምዐት 24 ጁን፣ ድዋራት አካን መቅበረት ሹሀዳእ አስመራ እትላ ገብአ፣ ምን ፍረቅ አቃሊም ለአትፋገረው ሐድ 75 መትጃግረት ለአሻረከው ዲቡ ናይ ወቅት ጅግራ አስተብዳ። እሊ ዲብ አርበዕ ወካን እንዴ ትካፈላ ለገብእ ናይ ወቅት ጅግራ፣ 18 ኪሎ ሜትር ላሪሙ ናይ እብትዳእየት መትጃግረት ውላድ ተብዐት አክሊሉ አረፋይኔ ልትዐወት ዲብ ሀላ፣ ካልኣይ ሳምኤል ሀይሌ፣ ሳልሳይ ህዬ ዩኤል ቤትልአብ እንዴ ገብአው ጅግራሆም አትመመው። ናይ እብትዳእየት ጅግራ አንሳት ዲብ ናይ 9 ኪሎ ሜትር ቱ ላቱ ጅግራሀን ለወደያ፣ እብ ፈርድ ለአትጃገረት አርሴማ ወልደሚካኤል ትትዐወት እት ህሌት፣ ንያት ተክለ ሃይማኖት ናይ ደንደን ካልአይት፣ ፍትሓዊት ተክሉ ናይ ዐራግ ህዬ ሳልሰይት ፈግረያ። ናይ ዐባዪ ወተሐት 23 ዕምረን አንሳት መትጃግረት ናይ 18 ኪሎ ሜትር ጅግራህን ወደያ። ዲብ ግብለት አፍሪቃ ተእሂል ትነስእ ለጸንሐት ናይ ፍርቀት ደንደን ዳናይት ፍጹም ህዬ ተዐወተት። በዐል ፍርቀት አድያም ዳዊት ወናይ ፍርቀት ዐራግ ሚለና ያፌት ህዬ ሜዳልየት ፍደት ወነሓስ ነስአያ። እት ናይ ደንጎባ ለገብአ ለሰእዮብ ወቁል ህዩቡ ለዐላ ናይ ዐበዪ ወተሐት ዕምር 23 ሰነት ጅግራ ውላድ ቱ። ዲብ እሊ 36 ኪሎ ሜትር ለአሪሙ ጅግራ መትጃግራይ ፍርቀት ናይ ቤልጅዩም ላታ ኢንተርማርሺ ቤንያም ግርማይ ዲብ ሰዓት 4:09.5 ኪሎ ሜትር ዲብ ለትፌተት ጅግራሁ እብ 43 ደቂቀት 36 ሳንየት ወ76 ንኢሽ ሳንየት እንዴ አትመመ፣ ናይ 2022 ለሸፍጋ ኤሪትሪ መትባድራይ ጋብእ ሀላ። ነፈር ናይ አሜሪካ ላታ ፍርቀት EF ኤዱኬሽን ኦሎምፒያይ መትጃግራይ መርሃዊ ቅዱስ 15 ሳንየት እንዴ ተአከረ ካልኣይ፣ ነፈር ናይ አሜሪካ ፍርቀት ትሬክ አማንኤል ገብሬ እግዚኣብሄር ህዬ እብ 27 ሳንየት እንዴ ተአከረ ሳልሳይ ደረጀት ጸብጠ። ዲብ ናይ ተሐት 23 ሰነትመ ብንያም ግርማይ ጃኢዘት ሜዳልየት ደሀብ ረክበ። ናይ ፈሪቅ ኤሪቴል ጴጥሮስ መንግስ ካልኣይ፣ እብ ብሕታ ለትጃገራ ንሆም ክፍሌ ህዬ ሳልሳይ ተርቲብ እንዴ ረክበው ጅግራሆም አትመመው። ዲብ ደንጎባ ዕዉታም ለአዳላ እግሎም ናይ ካስ ሜዳልያት ግሩሽ ጀዋእዝ ምን እዴ መፈወድ ዓዳት ወርያደት ሰፊር ዘመደ ተክሌ ወብዕዳም ሰብ ሰልጠት ከበተው። ሻምፕዮን ጅግራ ዐጀላት ኤሪትርያ 2022 ሰንበት ዐባይ 26 ጁን እብ ናይ ጽርግያ ጅግራ እግል ለአተላሌ ቱ። ናይ ዐባዪ ወናይ ተሐት 23 ሰነት ጅግራ ህዬ ምን ሰዓት 11 ቀደም አዝህር እንዴ አስተብዳ ዲብ ተለፍዝዮን ኤሪትርያ ወአክርን ገቢል ኤሪትርያ መባሽር እግል ልትሐላለፍ ቱ። ዮም ዲብ መራክዝ ፍሑስ አቅሊም ምግብ እብ ለገብአ ናይ ላቦራቶሪ ፍሑስ መሳክቦም ገጀረት ካምፖፖሎ ወሰንዓፌ ላቶም ሰለስ መዋጥን ቫይረስ ኮሮና ክም ጸንሐ ዲቦም እኩድ ሀላ። እሊ ክእነ ዲብ እንቱ፣ ቫይረስ ኮሮና እንዴ ጸንሐ ዲቦም፣ ዲብ እስብዳልያት አቅሊም ምግብ መራዕየት ሕክምነት ገብእ እግሎም ለጸንሐት ሐምስ መዋጥን እንዴ ሐየው ትሳርሐው። እብ አሳስ እሊ፣ እብ ዓመት እብ ቫይረስ ኮሮና ለሐመው መዋጥኒን አስክ እለ ዮም 9788 ባጽሕ ሀላ። 9674 ምን እሎም እንዴ ሐየው ለትሳርሐው፣ 103 እብ ሞት ለአትፈንተው፣ 11 ህዬ ልሳዕ ዲብ እስብዳልያት መራዕየት ሕክምነት ገብእ እግሎም ለሀሌት ቶም። ውዛረት ዓፍየት 24 ጁን 2022። እት አቅሊም ግብለት ምዴርያት እምነ ሐይሊ፣ ማይ ምኔ፣ ዐዲ ኳላ ወማይ ዐይኒ ለአሸቁ ሸቃለ ሕኩመት ወመሓብር ወጠን፣ እብ ዓመት 267 አልፍ ናቅፋ እግል ዓይላት ሹሀዳ ትበረዐው። እብ አሳስ ሐብሬ ወካይል ኤሬና፣ እት ምዴርያት ማይ ምኔ ሸቃለ ሕኩመት ለአትፋገረዉ 72 አልፍ ናቅፋ፣ እግል 144 ዓይላት ሹሀዳ ስካን ሽቢህ መዲነት ማይ ምኔ ወመሕበር ከደማት ስያሐት ለአትበረዐዉ 35 አልፍ ናቅፋ ህዬ፣ እግል 42 ዓይላት ሹሀዳ ትካፈለት። እምበል እሊ፣ አሰይድ ነጋሲ አባይ ለልትበህል በዐል ውዳይ ሰኔት፣ መዋጥን እግል 50 ዓይላት ሹሀዳ ሰዳይት ግሩሽ ወዐፍሽ ወዴ ዲብ ሀላ፣ እብ ደረጀት እዳራት ደዋይሕ ህዬ እግል ዓይላት ሹሀዳ ዲብ መሕረስ ወወራታት ብዕድ ሰዳይት ወዴ ሀላ። ምዲር ምዴርየት ማይ ምኔ ሌተናል ኮሎኔል አብርሃም ሀይሌ እትላ አስመዐያ ከሊመት፣ ሸባብ ሸቃላ፣ መሕበር ወጠን ሸባባት ወደረሰ ኤሪትርያ ወምዴርያት ለወደዉ መትነዛም ሐቆለ ሐመዳ፣ ዓይላት ሹሀዳ ወሕጉዛም ሰዳይት ዲብ አጅያል እበ ለትደቀባ እግል ለአተላሌ አትፋቀዳ። እሊ እበ አሸብህ ሸቃለ ሕኩመት ወመሓብር ዲብ ምዴርያት እምነ ሐይሊ ወእዳራት ደዋዬሕ ሕፍዝ እግላ ገብአ ዲበን ዓይላት ሹሀዳ 51 አልፍ ናቅፋ ትበረዐው። ናይ ዶሉ ምዲረት ምዴርየት እምኒ ሐይሊ አሰይዳ ትርሓስ ፍቃዱ እት ለሀበታ ሐብሬ፣ ፊና ሹሀዳ ዲብ ፍዕል አውዐሎት ክል መዋጥን ምስል ነብሱ ለልአትዩ ገለድ ክምቱ እንዴ ሸርሐት፣ እብ ሸባብ እንዴ ትወረሳ ዶል ትርኤ ለለአትሐብን ክምቱ ሸርሐት። እሊ ክእነ ዲብ እንቱ፣ እት ምዴርያት ዐዲ ኳላ ሸቃለ ሕኩመት ምን ናይ ሸሀር ማህየቶም ለአትፋገረዋ ዝያድ 90 አልፍ ናቅፋ፣ ዲብ ምዴርያት ማይ ዐይኒ ህዬ እላ እበ ትሸቢህ ገበይ ለአትፋገራ 70 አልፍ ናቅፋ እግል ዓይላት ሹሀዳእ ከም ትካፈላ እሙር ሀላ። ዲብ አልማንያ ለጅነት ወጠንየት መዲነት ዶዘልዶርፍ ለአትነዘመቱ ሰሚናር፣ እት ዮም 16 ጁን እግል ኤሪትርይን ስካን ናርዶሬይ ወቪትስፋላ ገብአ። ዓም ቆንስል ኤሪትርያ ዲብ ፍራንክፎርት አሰይድ ክብረአብ ተኸስቴ እትለ ሀበዩ ሸሬሕ፣ ሸዐብ ኤሪትርያ ድድ ኩሉ እትጃህ ለልትቃየር መጋብሃት ወድዩ ለሀላ መጋብሃት ትሩድ ሐቆላ ሸርሐ፣ በራምጅ ወቅተይት ርሳለት ወጠንየት ወዶር እት ካርጅ ለአነብሮ ምዋጥኒን ለአከስስ ተውዴሕ ሀባ። ሕሽሞታት ምጅተማዕና ታክያት ቅወትና ቶም ለቤለ አሰይድ ክብረአብ፣ እብ ጅንስየቱ ለልትሐበን እግል ሸዐብ ወወጠን ለልትሰበል፣ ፍሬ ተዕበቱ እንዴ ኢልትጸበር፣ ወሕድ እንዴ ኢወጽዕ እብ መትሰባል ለአከድም፣ እግል ሕጉዛም ጃሃቱ አብሽርኩም ለልብል፣ ክምሰልሁመ ዲብ ሐቴ ወክድ ዝናር ገማል ወመጋብሀት እንዴ ተዐንደቃ፣ ረሀየት እግል ለአምጽእ ለአናድል ፋዜዕ ወወጠንያይ ሻብ እግል ብንየት መስኡልየት ናይ ኩሉ ክምቱ ሐቆላ ሸርሐ፣ ናይ ማሌ ወዮም ታሪክ ሸዐብ ኤሪትርያ፣ ታሪክ ንዳል ወሰባተት ሌጠ እንዴ ኢገብእ፣ ታሪክ ሕፍዘት ውርስ፣ ዓዳት ወጅንስየት ሰበት ቱ፣ ዲብ ልጁእ ለሀለው ሸባባት ወርሰቱ እግል ልግብኦ ትፋነው። መስኡል ቀድያት ሙጅተማዕ አሰይድ ካሕሳይ ተወልዴ እብ ጀህቱ፣ ሸዐብ ኤሪትርያ ዲብ ጋራት ደውለቱ ወእስትቅላሉ በዐል ገለድ ወፍዕል ሰበት ቱ፣ ለመጽኦ መጋብሃት እብ ፈዛዐት ወስሙድ ዲብ ጋብሁ ክም ጸንሐ ሐቆለ ሐበራ፣ እሊ ሕሽሞታት እሊ እብ ዋጅብ እግል ልትረቤ ወእግል ልትወራረስ ክም ወጅብ ሳደቀ እቱ። እምበል እሊ፣ አሰይድ ካሕሳይ እት ዮም 9 ወ10 ጁላይ ለገብእ መህረጃን 2022 ለአከስስ ተውዴሕ ሀበ። መሻርከት ናይ እሊ ወክድ እሊ ልእከት ለአሰዴ አራእ ሐቆለ ቀደመው፣ ምኖም ለልጠለብ እግል ለአትምሞ ክምቶም አከደው። እምበል እሊ፣ ዲብ አተረዶት ወመትነዛም ወመትከምካም ኤሪትርይን ሸባብ ዲብ አልማንያ ለረከዘ ፍንቱይ እጅትማዕ ክም ገብአ፣ ምን ለባካት ለበጽሐተነ ሐብሬ ወደሐት። ዲብ ሲሙቲ ምዴርየት ገልዐሎ እት ለህላ እብ ብዝሐ ሕያያም ለአትረዘቀ ድዋራት እት ዮም 15 ጁን ገጽ ፈጅር ለጀራ ነድባዕ ዲብ ዕጨይ፣ ሐይዋናት ከደን ወንዋይ ቤት ከምሰልሁመ ዲብ ዐፍሽ ደማር ክቡድ ክም አጅራ እንዴ ተአከራ ለበጽሐነ ከበር አፍሀማ። አስክ ዮም 17 ጁን ለአተላላ ነድ ሐድ 6 ኪሎ ሜትር ለሪሙ ወ300 ሜትር ርሕብና ለአቡ ድዋራት ለአገልበባ ገብእ እት ሀላ፣ ብዝሐ ለአቡ ዕጨይ፣ ሐይዋናት ብዞሕ፣ ከምሰልሁመ ስስ አብያት ሰከን ምስል ታምም ዐፍሹ ጨብረምቦ ክም ገብአ፣ ዲብ አርወሐት አዳም ለጀሬት መደረት ላኪን ክም ይህሌት ወኪል ኤሬና ሐበረ። ሰበብ ለነድ አስክ እላ ምንመ ኢልትአመር፣ ሐፋነት ጀው ወጠቢዐት ብርካን ናይላ ድዋራት እግል ልግበእ ክም ቀድር፣ ምዲር ምዴርየት ገልዐሎ አሰይድ መሕሙድ እብራሂም ጌማሙ ሀባ። ዲብ ስሙቲ እዳረት ደዋዬሕ ባዳ፣ እት ለሐልፋ ሰኖታት እሊ ለመስል ብቆት ነድ ድባዕ እብ መደጋጋም ዲብ ጀሬ ከም ጸንሐ፣ ምን እዳረትላ መዲነት ለአትረከበት ሐብሬ አፍሀመት። ሓይሳም ምተቅብላትና፣ እስከ ዘታብዑ ለጸንሐኩም አክባር ቀበት ዐድ ቱ፣ ሐቆለ ሐጫር መተዓደይት ሙሲቀት እብ አክባር ካርጅ ለአቅብለኩም ቱ። መርሐበ ብኩም እብ ድግማን። ድወል ዐዳ እትሓድ ኦሮባ እብ ቀድየት ሐርብ ዩክሬን እት ሩስያ ለገብአ ሐዝር እብ በይን ካልቁ ለሀላ መሓግዝ እቅትሳድ ሐል እግል ልርከብ ዲብ ለአቀድር እንዴ ረከዘው፣ ዮም 24 ጁን ዲብ መዲነት ብራስልስ ቤልጅዩም ናይ ክልኤ ምዕል እጅትማዕ ክም አንበተው ተሐበረ። ለሜርሐት ሩስያ ከም ረድ ፍዕል ናይላ ዲባ ለገብአ ሐዝር ዐደድ ተስዲር ቤትሮል ወጠቢዐታይ ጋዝ ዲብላ መትቃውመታ ለቤለተን ድወል እብ ምንዓታ ጃሪ ለሀላ መሓግዝ ወቀላየት ዐውል ሐል እግል ልርከብ ለለአቀድር ሕርያናት ክም ሀድገውመ ትሸርሐ። እምበል እሊ ጃሪ ለሀላ መሓግዝ ወቀላየት ዐውል ጠለባት አሳሲ ሐል እግል ልርከብመ ራቴዕ ወናይ ሕበር ምስዳር እግል ልትነሳእ ሜርሐት ድወል አዕዳእ እትሓድ ኦሮባ ምን ለሀድገው ዲቡ ጋራት ቱ። ውቁላም ወካይል ድወል አዕዳእ ጃሪ ለሀላ መሓግዝ ቀረቦት ቤትሮል ወጠቢዐታይ ጋዝ እግል በደሎት ለለአቀድር ይማማት እግል ለአቅርቦመ ለሜርሐት መምሬሕ ክም ሀበው ተሐበረ። እሊ ክና ዲብ እንቱ፣ እብ ሰበብላ ድወል ምውዳቅ ጸሓይ ዲብ ሩስያ ለነሰአያሁ ሐዝር እብ በይን ወሩስያ ለወዴቱ ረአት ፍዕል ወጃሪ ለሀላ መሓግዝ ወቀላየት ዐውል ቤትሮል፣ ጠቢዐታይ ጋዝ፣ እክል ወብዕድ ጠለባት አሳሲ እግል አርሀዮት ውቁላም ሰብ መዝ ቀድያት ካርጅ ድወል አዕዳእ ሐሽም ሰቦዕ ዮም 24 ጁን ዲብ መዲነት በርሊን እጅትመዖም ወደው። ዲብላ እጅትማዕ ውቁላም ዲብሎማሲይን አልማንያ፣ አሜሪካ፣ ብሪጣንያ፣ ፈረንሳ፣ ጃፓን፣ ኢጣልያ ለልትረከበ ዲቦም ወካይል ድወል ወመነዘማት እዲና ከም ሻረከው ተሐበረ። ሕኩመት አሜሪካ እብ ሰበብላ ዲብ ሩስያ ለወደያሁ ሐዝር እብ በይን ጃሪ ለሀላ መሓግዝ ቤትሮል ወብዕድ ጠለባት አሳሲ ለአሰበበዩ ቀላየት ዐውል እግል ልትከራ፣ ምን ድወል ብዕዳት ለገብእ እተይ እግል ልዕቤ ቀራራት ብዞሕ ዲብ ተሓልፍ ከም ጸንሐት ልትሐበር። ቅብለት ኮርያ ጀርቤ ጽዋር ኒውክለስ ክም ትወዴ አሜሪካ፣ ግብለት ኮርያ ወጃፓን ሸክወተን ቀድመ እተ ሀለያ እቱ ወቅት፣ ቅዋት ድፋዕ ደውለቱ እግል ልምጸእ ለቀድር መቃወማት እግል ልጋብህ ለለአቀድር መቅድረት እግል ልወስክ ምስዳር ሻፍግ እግል ልንሰእ ርኢስ ቅብለት ኮርያ ኪም ጁንግ ኡን ቀራር ሓለፈ። ርኢስ ኪም እሊ ቀራር ለሓለፈ እት ለሐልፈ ሰለስ አምዕል ምስል ውቁላም ሰብ መዝ ድፋዕ ደውለቱ እት ለወደዩ እጅትማዕ ክምቱ መርከዝ ቴሌፍዝዮን ቅብለት ኮርያ ማሌ 23 ጁን ሐበረ። እሊ እብ ርኢስ ኪም ገብእ ለአስመና ትሉሉይ እጅትማዓት ውቁላም ሰብ መዝ ቅብለት ኮርያ፣ አሜሪካ ምስል መሻርከታ ላተን ግብለት ኮርያ ወጃፓን እብ ሕስር ውቁል ታብዓሁ ክም አስመነያ፣ ምስላ ቀድየት ለቀርቦ መሐልሊን ሐበረው። ቅብለት ኮርያ እትላ ሐልፋ አውረሐት፣ መዐደይ ሕዱድ ለከምከማ ናይ ረዪም ወሐጪር ሪም ለቡ ሜሳይላት ጀርቤ ሐቆለ ወዴት፣ አሜሪካ፣ ግብለት ኮርያ ወጃፓን እብ ሰበብላ ደውለት ለጀረ ኢመስኩበት እግል ጋብሆት ዱሉያት እግል ልግበአ ሐቆለ አተፈቀያ፣ አሜሪካ ወግብለት ኮርያ ረድ ፍዕል ክምቱ ለሸረሐያሁ ጽዋር ለደምር ጀርቤ ዋድያት ዐለያ። ሩስያ ወኢራን ዕላቀተን እብ ኩሉ ጀሃት እግል ለአተርዳ እግል ልሽቀያ አተፈቀያ። ለእትፋቅ ውዘራእ ቀድያት ካርጅ ናይ ክልኢተን ለድወል ማሌ 23 ጁን ዲብ መዲነት ጠህራን እትላ ወደያሁ እጅትማዕ ቱ። ሩስያ ወኢራን እብ ፍንቱይ ዲብ ቀድያት ጣቀት ወመዓወነተን እግል ለአተርዳ ዲብላ መጃል እብ ደረጀት እዲና ክሉቅ ለሀላ መሓግዝ ዲብ አትመሞት እብ ሕበር ከም ሸቅያ ዲብ መፋህመት በጽሐያ። እሊ ክና ዲብ እንቱ፣ ወዚር ቀድያት ካርጅ ሩስያ ሰርጌ ላቭሮቭ፣ ደውለቱ ፈዓልየትላ እት 2015 ለአትበጽሐ እትፋቅ ኒኩለስ ኢራን ክም ለአተፍቅ ዲቡ ወድሐ። ሩስያ ዲብላ እትፋቅ ምንላ ፈረመያ ስስ ድቁባት ድወል ዓለምና ክምተ ልትአመር። ሐሳም ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። መድረሰት ሴድየይት ኔርስ መንደፈራ ደረሳሀ አድሐረት። ብንያም ግርማይ ዲብ ናይ ብሕታ ናይ ወቅት ጅግራ ሻምፕዮን ኤሪትርያ 2022 ገብአ። ዲብ አልማንያ እግል ኤሪትርይን ስካን ናርድረይ ወቤትዋላ ሰሚናር ገብአ። ድወል እትሓድ ኦሮፓ ሐርብ ዩክሬን እባ ከስስ እጅትማዕ ወደያ። ርኢስ ቅብለት ኮርያ መቅድረት ቅዋት ድፋዕ እግል ለአተርድ ቀራር ሓለፈ። ሩስያ ወኢራን ዐላቀተን እግል አተረዶት እግል ልሽቀያ አተፈቀያ። ከሐይሳም ሙተቅብለትና አክባር ዲብ እለ ተማ፣ ምስል ለተሌ በራምጃትና መታብዐት በኪተት ዲብ ንተምኔ ንሳረሕ ምንኩም።